ทีนี้อ่ะบาตุ่ยได้สอทีโหบ่เนาะญาปัจจัยนี่ไอ้อ่ะถ่าลงชินญาปัจจัยตะเป็ดซี้ได้ไล่ลงชินทีโหบ่เนาะไอ้อหม่องนี้ดิไอ้เส้นหยอกบัดนี่ไอ้เส้นหยอกบัดนี่อหม่องนี้ดิมันนี่อ่ะแลเคยดาอายายตุ่ยเลยทีนี้แลอ่ะแลอายายตุ่ยทีโหมือดิเส้นหยอกฉี่ดูโหลบาโหลฉี่ตาโหลบาโหลลงๆๆๆๆๆเลยดิอายายตุ่ยเลยอะหยังน้องอ่ะแลเอาถ่าบ่เนาะอเมรุနေတဲ့အထက်မှာလည်းအဲ့လိုခြိသားလေးတွေ့ရဲ့အိမ်တဲကိုဘသူဝင်နေတယ်တော့မသိဘူးဒါပေမဲ့မနှက်ကြရင်ဒီလိုအိယာထားရင်ဒီလိုမျိုးအဲ့လိုခြိမြင်လေးတွေပေါ့နော်ခြိဆိုင်ဆိုင်ရောင်လေးတွေအဲ့လိုမျိုးလေလွင့်ပြီးတော့ရောက်နေတယ်လို့လို့ဘာလို့လို့တွေ့ရတယ်အရင်၃-၄ရမတွေ့ဘူးအခုအဲ့လိုမျိုးဖြစ်နေတာ၂ရက်လောက်ရှိပြီအမှန်တရားဖြစ်အောင်လို့ရိုက်ထားတာဘာအပြောင်းလဲတွေတော့ဖြစ်မလဲတော့မသိဘူးမမ်းအိတ်ချောက်သွား